ບຸນເຊເວັ່ນ ເຫັນເຊເວັ່ນລະຍິ້ມເປີຍໆໄປ. ຂ້າມທາງ ເຮົາຕ້ອງເບິ່ງບ່ອນຂ້າມທາງ ເບິ່ງລົດເດ້. ມາເມືອງໄທເຮົາຕ້ອງຮູ້ວ່າເຮົາຈະຂ້າມທາງບ່ອນໃດ ບໍ່ແມ່ນວ່າຢາກຂ້າມບ່ອນໃດກໍຂ້າມໄດ້ຫົວ. ມາເມືອງໄທນະ ເຮົາເບິ່ງດີໆເນາະ ບໍ່ແມ່ນວ່າຢາກຂ້າມທາງ ຢາກຂ້າມບ່ອນໃດກໍຂ້າມນີ້. ບ່ອນນີ້ເຮົາຈະຂ້າມທາງ ເຫັນບໍ່? ແລ້ວເຮົາກໍເບິ່ງລົດ ຖ້າວ່າທາງນີ້ ທາງຂວາມືນີ້ ເຮົາຕ້ອງເບິ່ງລົດຕັ້ງແຕ່ພຸ້ນເນາະ ເບິ່ງລົດມາທາງພຸ້ນ ເຂົ້າໃຈອະ? ຖ້າວ່າຢູ່ທາງພຸ້ນ ເຮົາຕ້ອງເບິ່ງລົດອັນຊິມາທາງພຸ້ນ ເຂົ້າໃຈອະ? ຖ້າວ່າລົດມາທາງນີ້ຫ່າງໆ ແລ້ວເຮົາຈຶ່ງຂ້າມໄດ້ ເຂົ້າໃຈຕິ? ຕຽມຕົວແລ່ນເລີຍ. ເອົ້າ ລົດເກືອບຂ້າມທາງ ແລ້ວມາທາງນີ້ ເຮົາຕ້ອງເບິ່ງລົດທາງຝັ່ງພີ້ ມີບໍ່? ຖ້າບໍ່ມີກໍຂ້າມເລີຍ. ຊິໄດ້ເຫັນເຊເວັ່ນລະບັດນີ້. ເງິນ 100 ບາດກໍເຮັດຕົກທາງໃດຮູ້. ໂອ້ຍ ເປັນຫ່ວງ. ໄປ ລອງເຂົ້າໄປເບິ່ງ. ໄປແມ່ ມັນຫາກເປີດໄດ໋ ບໍ່ຕ້ອງໄປຍູ້ແນ່ ເຫັນບໍ່? ຈັບອັນນີ້ຂຶ້ນມາ ແລ້ວອີຊື້ ໄດ້ຫຍັງອີກ? ເຄື່ອງສຳອາງ ໄດ້ເກີບ ເກີບງາມໆ. ໂຊນໃດທີ່ຢາກໄປທີ່ສຸດ? ໂຊນຊັອກໂກແລັດແມ່ນບໍ່? ຢາກໄປໂຊນໃດ? ຢາກໄປໂຊນຂະໜົມແມ່ນບໍ່? ພຸ້ນ ໂຊນຂະໜົມ ເຫັນບໍ່? ຈະເປັນໂຊນໃຫຍ່ ນີ້ໂຊນຂະໜົມ ກິບ ໂຊນກິບ ໂຊນອັນນີ້ ມີດຕັດເລັບ. ຊິກິນຫຍັງ? ເອົາຫຍັງ? ກິນອະໄລ? ນີ້ໂຊນອັນນີ້ເຫັນບໍ່? ພຸ້ນ ຊີ້ແຕ່ຊັອກໂກແລັດ. ນີ້ ທາງນີ້ກໍແມ່ນ ອັນນີ້ 7 ບາດ 8 ບາດ 12 ບາດ 6 ບາດ 5 ບາດ ນີ້ນະ. ອັນນີ້ກໍ 6 ບາດ ອູ້ ດູ 6 ບາດ. ຈະເອົາອັນໃດ? ຈະຊື້ອັນໃດ? ບໍ່ຮູ້ອັນຈະຊື້ເລີຍ. ຫຼາຍໂພດ ງົງເລີຍ. ບໍ່ຮູ້ແນວຊິເອົາເລີຍຕິ. ຢາກກິນອັນນັ້ນ 5 ບາດ. ເອົາ ຊິເອົາກໍເອົາ ເອົາໃສ່ນີ້ ແລ້ວບາດໜຶ່ງກໍຈ່າຍເງິນ. ເອົາແຕ່ອັນດຽວ 6 ບາດ. ເອົາໃສ່ ອັນໃດອີກ? ໂອ້ ເອົາແຕ່ອັນດຽວ ເອົາແຕ່ສອງອັນຫັ້ນ ມາແຖມ. ພຸ້ນ ຢາກໄປເບິ່ງໂຊນອື່ນກ່ອນວ່າຊັ້ນ. ນີ້ ອັນນີ້ກໍຂະໜົມຄືກັນ ອັນນີ້ກໍ 20 ບາດ. ພຸ້ນ ເຫັນໄດ້ ໂອ້ ວ່າຊັ້ນ ໂອ້ ວ່າຊັ້ນ. ນີ້ໆໆ ໂອ້ ວ່າຊັ້ນ. ໂອ້ຍເນາະ ຂ້ອຍຈະອີ່ຕົນ ຫຼືວ່າຈະສົງສານ ຫຼືວ່າຈະຫົວດີ ເຫັນຂະໜົມແລ້ວ ໂອ້ຍ. ເຈົ້າອັນໃດກໍຫຍິບເອົາ ບໍ່ເອົາຕິ? ພຸ້ນ ເຈົ້າອັນໃດ? ເອົາອັນນັ້ນນະ ເອົາແລ້ວແມ່ ພຸ້ນ. ປາດໂທ້ ອັນນີ້ກິນສອງຄົນກໍບໍ່ໝົດ ຖົງໃຫຍ່ແທ້ໃຫຍ່ວ່າ. ມາເຫັນຫຼາຍແລ້ວກໍບໍ່ຮູ້ເລືອກເລີຍດອກ. ໂອ້ ວ່າຊັ້ນ. ຕົກໃຈຂະໜົມຫຼາຍ. ພຸ້ນ ໄປເບິ່ງເຄື່ອງດື່ມ ເຄີຍເຫັນນະ ເຮົາເຮັດເອງໄດ້ນີ້ ຢາກກິນແລ້ວກໍແບບ ກໍເຮັດ ທີນີ້ແລ້ວກໍໄປຈ່າຍເງິນ. ທັນສະໄໝ. ອັນນີ້ໂຊນນົມ ມີໂຢເກີດ ນ້ຳ ດຽວ ຈະເອົາຫຍັງອີກ? ນີ້ໂຊນນົມ ນົມ ເຄີຍເຫັນບໍ່? ອາຫານສຳເລັດຮູບ ເຄີຍກິນບໍ່? ບໍ່ເຄີຍກິນວ່າຊັ້ນ. ວ່າແຕ່ນ້ອງແມ່ນຍັງເຄີຍກິນ ອາຈານກໍຍັງບໍ່ເຄີຍກິນ. ມາຫຼາຍໆແລ້ວ ອາຈານຍັງບໍ່ເຄີຍກິນຈັກເທື່ອ. ມີຍຳໆ ໄດ້ມີໂອເຄນ້ອງວ່າ. ຢູ່ໃສ? ຕາດີສຸດ ຕາດີສຸດນະ. ອັນນີ້ເປັນຫວຽດນາມພຸ້ນ ວຽນມານີ້ອີກແລ້ວ. ແນ່ໃຈແລ້ວວ່າຊິເອົາສ່ຳນັ້ນ ຫຼືຊິໄປຊື້ຢູ່ໂລຕັດອີກ? ເອົາສ່ຳນັ້ນກ່ອນເນາະ ຫຼືວ່າຈະເອົາອີກ? ເບິ່ງເງິນຢູ່ຖົງແດ່ເດີ ເມື່ອກີ້ຈ່າຍຄ່າຢານີ້ໝົດຫຼາຍແລ້ວ. ຢາກກິນເຂົ້າເດ້ ຫິວເຂົ້າເດ້. ນີ້ ອັນນີ້ 10 ບາດເຫັນນະ. ເອົາອັນໜຶ່ງເນາະ ຫຼືວ່າຈະເອົາອັນນີ້? ຈະເອົາອັນໃດ? ອັນນີ້ກໍແຊບກໍ ເອົາ 20 ບາດຊະ. ເບິ່ງໄດ້ຫຍັງແດ່? ຈັບໃສ່ ຈັບໃສ່ ເບິດໜຶ່ງເບິ່ງເງິນ ບໍ່ມີຈ່າຍ. ຊັອກໂກແລັດ ນີ້ ອັນນີ້ກໍ 5 ບາດນີ້ນະ. ອັນນ້ອງ ເອົາຕິ? ຫຶ? ຈະເອົາອະ? ໂດຍ ເອົາ ເອົາລະ ຈັບເອົາ ພຸ້ນ. ຍິ້ມເປີຍໆ. ຮູ້ຈັກໂລຕັດບໍ່? ຮູ້ແຕ່ເຊເວັ່ນ. ໂອ້ ຢາກໄປບໍ່ໂລຕັດ? ຢາກ ຢາກວ່າຊັ້ນ. ໂອ້ຍ ນີ້ ຈີ່ຫໍ້ ເຄີຍກິນບໍ່? ເຄີຍກິນອະ? ບໍ່. ຢາກກິນອະ? ເບິ່ງ ມູນລະຄ່າມັນແພງ ແພງສຳລັບເຮົາ ແຕ່ວ່າຖືກສຳລັບເຂົາ. ຕ້ອງເບິ່ງເງິນໃນຖົງເດ້. ເອົາສ່ຳນັ້ນກ່ອນ ດຽວຊິພາໄປໂລຕັດອີກເນາະ. ໄປ ລອງໄປຈ່າຍອັນນີ້ ຈ່າຍເປັນຢູ່ບໍ່? 232 ບາດ. ถูกไหมครับ เหลือห่อละ 20 ผมมี 25 200 ເທົ່າໃດ? 232 32 230 ປະມານ 240 ຄັບ. ໃຊ່ ລໍຮັບເລີຍຈ້າ. ເອົາໄປ ເບິ່ງໄດ້ຫຍັງແດ່? ພຸ້ນ ໄດ້ຫຍັງແດ່ເບິ່ງ? ພຸ້ນ ດີໃຈລະ ໄດ້ກິນຂະໜົມ ໄດ້ເຫັນເຊເວັ່ນ. ຊື້ຂະໜົມແລ້ວ ນາງກໍຢາກຖ່າຍຮູບ. ໄປເຊເວັ່ນ ນັບ ໜຶ່ງ ສອງ ສາມ ຍິ້ມເດ້. ໜຶ່ງ ສອງ ສາມ. ດີໃຈໄດ້ເຫັນເຊເວັ່ນ. ອ້າວ ເປັນແນວໃດ? ຮູ້ສຶກແນວໃດ ໄດ້ເຫັນເຊເວັ່ນແລ້ວ? ດີໃຈ ອັນນີ້ແຫຼະເຊເວັ່ນ ແຕ່ບໍ່ຮູ້ຈັກໂລຕັສ. ດຽວຊິພາໄປເລາະໂລຕັສອີກ. ເຊເວັ່ນໂຕນີ້ຈະຢູ່ກົງກັນຂ້າມກັບໂຮງພະຍາບານທີ່ເຮົາໄປເມື່ອກີ້. ຈື່ບໍ່ບາດນີ້? ຫຶ? ຈື່ເນາະ ເນາະທຸກຄົນ. ຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນທັງໝົດໃຫ້ຄູອໍແດ່ ເພື່ອຈະບໍ່ໄດ້ພາດຄລິບຕໍ່ໄປເນາະ. ເບິ່ງຢູ່ໃສ ຈັງຫວັດໃດ ແຂວງໃດ ຢ່າລືມຄອມເມັນບອກເນາະ. ດຽວຄູອໍຈະພາເປັນຫ່ວງ ຈະພານ້ອງໄປ. ເຮົາຊິໄປໃສ? ໂລຕັສ. ດີໃຈ ຄົນຫຍິບເຄື່ອງ ຫຍິບມາ ຫຍິບມາ ຄົນຈ່າຍ. ເອີ ຢ່າລືມເດີ ມື້ໜຶ່ງເບິ່ງເງິນ ຫຍິບເຄື່ອງແລ້ວຫຍິບເຂົ້າອີກ ມື້ໜຶ່ງເງິນບໍ່ພໍຈ່າຍ. ອ້າວ ຕ້ອງຈົບຄລິບໄວ້ສ່ຳນີ້ກ່ອນ. ເຮົາຕ້ອງກ່າວຄຳວ່າສະບາຍດີ ບາຍບາຍ. ໄປໂລຕັສ ໄປທາງນີ້.